ኦሪት ዘልደት ምዕራፍ 36። ወከመዝ ውእቱ ልደቱ ለኤሳው ወውእቱ ኤዶም። ወነሥአ ሎቱ አንስትያ እምአዋልደ ከነአን ሐዳሶ ወለተ ኤሎን ኬጥያዊ ወኤሌማ ወለተ ሐና ወልደ ሴቤሶ ኤውያዊ ወቤሴሞት ወለተ ይስማኤል እኅቱ ለናቡአት። ወወለደቶ ሐዳሶ ለኤልፋዝ ወቤሴሞት ወለደቶ ለራጉኤል። ወኤሌማ ወለደቶሙ ለዮዳሄ ወለይጉሜል ወለቆሬ። እሉ እሙንቱ ደቂቁ ለኤሳው እለ ተወልዱ ሎቱ በምድረ ከነአን። ወነሥአ ኤሳው አንስቲያሁ ወደቂቆ ወአዋልዲሁ ወኵሎ ነባሬ ቤቱ ወኵሎ እንስሳሁ ወኵሎ ንዋዮ ዘአጥረየ በምድረ ከነአን ወሖረ እምድረ ከነአን እምገጸ ያዕቆብ እቡሁ እስመ ብዙኅ ንዋዮሙ ወኢክህሉ ነቢረ ኅቡረ በእንተ ብዝኃ ንዋዮሙ። ወኀደረ ኤሳው ውስተ ደብረ ሴይር። ወለሊሁ ኤሳው ኤዶም ውእቱ። ወከመዝ ውእቱ ፍጥረቱ ለኤሳው አቡሆሙ ለኤዶም በደብረ ሴይር። ወዝ ውእቱ አስማቲሆሙ ለደቂቀ ኤሳው ኤልፋዝ ወልደ ሐዳሶ ብእሲተ ኤሳው ወራጉኤል ወልደ ቤሴሞት ብእሲተ ኤሳው። ወኮኑ ደቂቀ ኤልፋዝ ወልደ ኤሳው ቴማን ወኤሞር ወሳፍር ወጎቶን ወቄኔዝ ወተምናህ። ዕቅብቱ ለኤልፋዝ ወልደ ኤሳው ወለደት ሎቱ አማሌቅሃ። እሉ እሙንቱ ደቂቀ ሐዳሶ ብእሲተ ኤሳው። ወደቂቀ ራጉኤል ወልደ ኤሳው ናሑት ወዛራ ወሲንህ ወሞዛህ። እሉ እሙንቱ ደቂቀ ቤሴሞት ብእሲተ ኤሳው። ወእሉ እሙንቱ ደቂቀ ኤልማ ወለተ ሐና ብእሲተ ኤሳው ዘወለደት ለኤሳው ዮሄል ወይጉሜል ወቆሬ። ወእሉ እሙንቱ ደቂቀ ኤሳው መሳፍንት ደቂቀ ኤልፋዝ በኵሩ ለኤሳው ቴማን መስፍን ወኤሞር መስፍን ወሳፍር መስፍን ወቄኔዝ መስፍን ወቆሬ መስፍን ወጎቶን መስፍን ወአማሌቅ መስፍን። እሉ እሙንቱ መሳፍንተ ኤልፋዝ በምድረ ኤዶም እለ ተወልዱ እምነ ሐዳሶ። ወእሉ እሙንቱ ደቂቀ ራጉኤል ወልደ ኤሳው መሳፍንት ናሖት መስፍን ወዛራ መስፍን ወሲን መስፍን ወመዛህ መስፍን። እሉ እሙንቱ መሳፍንተ ራጉኤል በምድረ ኤዶም እለ ተወልዱ እምነ ቤሴሞት ብእሲተ ኤሳው። ወእሉ እሙንቱ ደቂቀ ኤሌማ ብእሲተ ኤሳው መሳፍንት ዮሄል መስፍን ወይጉሜል መስፍን ወቆሬ መስፍን። እሉ እሙንቱ ደቂቀ ኤሳው መሳፍንተ ኤዶም። ወእሉ እሙንቱ ደቂቀ ሲን ሄርያዊ እለ ይነብሩ ዲበ ምድር ሉጣን ወሶባን ወሳባቅ ወአናም ወዲሶን ወኢሶር ወዲሳን። ወእሉ እሙንቱ መሳፍንት ደቂቀ ሲን ዘሄርያዊ ዘምድረ ኤዶም። እሉ እሙንቱ ደቂቀ ሉጣን ሄሪ ወሃማን ወእኅተ ሉጣን ትምና። ወደቂቀ ሶባን አልዋን ወማኔሃት ወአቤል ወሳፋ ወአውናም። ወእሉ እሙንቱ ደቂቀ ሳባቅ ኤአ ወአናን ዘውእቱ አናን ዘረከቦ ለያሚን በገዳም እንዘ ይርዒ አእዱገ ለሳባቅ አቡሁ። ወእሉ እሙንቱ ደቂቀ ዲሶን ሕምዳን ወአስባን ወቤኦር ወይትራን ወክራን። ወእሉ እሙንቱ ደቂቀ ኤሶር ብልሃን ወዛኦን ወአቃን። ወእሉ እሙንቱ ደቂቀ ዲሳን ኡሳ ወአራን። ወእሉ እሙንቱ መሳፍንተ ሄሪ ሉጣን መስፍን ወሶባን መስፍን ወሳባቅ መስፍን ወአናን መስፍን ወዲሶን መስፍን ወኢሶር መስፍን። እሉ እሙንቱ መሳፍንተ ሄሪ በበመሳፍንቲሆሙ ውስተ ምድረ ሴይር። ወእሉ እሙንቱ ነገሥት እለ ነግሡ በኤዶም ዘእንበለ ይንግሥ ንጉሥ ለእስራኤል። ወነግሠ በኤዶም ባላቅ ወልደ ቢዖር ወስመ ሀገሩ ዲናባ። ወሞተ ባላቅ ወነግሠ ህየንቴሁ ኢዮባብ ወልደ ዛራ ወእምነ ባሶራ። ወሞተ ኢዮባብ ወነግሠ ህየንቴሁ ሑሳም ዘእምነ ምድረ ቴማኒ። ወሞተ ሑሳም ወነግሠ ህየንቴሁ አዳድ ወልደ ብደድ ዘቀተሎሙ ለምድያም በሐቅለ ሞአብ ወስመ ሀገሩ ዓዊት። ወሞተ አዳድ ወነግሠ ህየንቴሁ ሰምላ ዘእምነ መስረቃ። ወሞተ ሰምላ ወነግሠ ህየንቴሁ ሳኦል ዘእምነ ሮቦኦት እንተ ፈለግ። ወሞተ ሳኦል ወነግሠ ህየንቴሁ በአለናን ወልደ አክቦር። ወሞተ በአለናን ወልደ አክቦር ወነግሠ ህየንቴሁ አዳር ወስመ ሀገሩ ፍጉ ወስመ ብእሲቱ መኤጠብኤል ወለተ መጥሬድ ወለተ ሜዘአብ። ወዝንቱ ውእቱ አስማቲሆሙ ለመሳፍንተ ኤሳው በበነገዶሙ ወበበብሔሮሙ ወበበአስማቲሆሙ። ትምና መስፍን፣ ዓልዋ መስፍን፣ ኢቴት መስፍን፣ ኤሌማ መስፍን፣ ኢላ መስፍን፣ ፊኖን መስፍን፣ ቄኔዝ መስፍን፣ ቴማን መስፍን፣ ሚባስር መስፍን፣ መግዲኤል መስፍን፣ ዒራም መስፍን። እሉ እሙንቱ መሳፍንተ ኤዶም በበማኅደሮሙ ዘበምድሮሙ። ወለሊሁ ኤሳው አቡሆሙ ውእቱ ለኤዶም።